ຕອນນີ້ກຳລັງຖ່າຍຮູບກັນຢູ່ຈ້າພີ່ນ້ອງ. ນ້ອງບຸນປານ ມື້ນີ້ມາຖ່າຍຮູບໂດຍສະເພາະເດີພີ່ນ້ອງ. ມື້ນີ້ມາຖ່າຍຮູບໂດຍສະເພາະເດີນະ ນ້ອງບຸນປານ. ໂອ້ຍ ບັນຍາກາດພີ່ນ້ອງ ສາວກາດ ບ່າວໂຊ ໂອ້ນ ເສຍໂລ ເສຍໃຈ. ປາລັກປະບູນມາຖ່າຍຮູບ. ໄປເວກັສ ໄປຖ່າຍແມ່ນາງ ເຂົ້າໄປກັບເອື້ອຍກິບນະ. ກິບແມ່ ແມ່ໂຊຖ່າຍໃຫ້ກິບ ກິບ ເດກາດກ່ອນ ເອົາກາດກ່ອນ ເອົາກາດ. ມັນບໍ່ໄດ້ຖ່າຍ ມັນມາ ຂໍຖ່າຍໃຫ້ກໍໄດ້ມາ. ດຽວໃຫ້ກາດຖ່າຍກ່ອນ ເອົາ ມາຖ່າຍນຳກັນນີ້ ມາຖ່າຍນຳກັນກ່ອນ. ເອົາມືສອກັນ ເພິ່ນຍາກກັນຢູ່ສອ ເພິ່ນຍາກຄືດຽວເນາະ. ເສຍສອກັບນ້ຳຕານກໍມາຮັບປະລິນຍາໃຫ້ກັນຕິ. ໄດ້ຄົນລະໃບລະບໍ່ ປະລິນຍານະ? ໄດ້ຄົນລະໃບຢູ່. ມາຮັບປະລິນຍາໃຫ້ກັນຕິ ຄ່ອງຄໍເລີຍເນາະ. ຮັບຄົນລະໃບລະ. ອັນນີ້ເພື່ອນຮ່ວມລຸ້ນ ເພື່ອນຮ່ວມລຸ້ນເພື່ອນ. ໜຶ່ງ ສອງ ສາມ. ກຳລັງຖ່າຍຮູບກັນຢູ່. ໜຶ່ງ ສອງ. ກິບ ແລ້ວກໍຟ້າ ແລ້ວກໍໂອທີ ລຸ້ນດຽວກັນ ເພື່ອນບ້ານດຽວກັນ. ປະກາດ ໃຫ້ເຈົ້າຂອງລົດຍົນຍີ່ຫໍ້ອີຊູຊູ ໝາຍເລກທະບຽນ ຜ ຖ 9785 ສັ່ງກ້ອງດິ ແລະ ລົດຍົນທະບຽນ ທ ເຖົ້າ ມ ມ້າ 2429 ກຸງເທບມະຫານະຄອນ. ຂະນະນີ້ ລົດຂອງທ່ານກີດຂວາງທາງຈະລາຈອນ ຂໍຄວາມກະລຸນາເລື່ອນລົດດ່ວນດ້ວຍຄ່ະ. ຖ່າຍກາດກັບອັນນັ້ນເດີ ຄູ່ກັບໄອ້ກິບເດີ. ຖ່າຍກາດ ໄປກາດໄປຖ່າຍ ຄູ່ກັບໄອ້ກິບເລີຍ. ທ ຖົງ 9785 ຊົນບຸລີ ແລະ ລົດຍົນທະບຽນ ໂຕມາເຫິງຕິກະ ໄດ້ບໍ່? ໂອ້ ສ່ຳໆກັນກັບຊຸມເຮົາ. 3 ໂມງປະມານ ລົດຈອດຢູ່ໃສນີ້? ປະຕູ 3. ໂອ້ຍ ເລີ່ມແລ້ວ ເລີ່ມແລ້ວ ເລີ່ມແລ້ວ. ໂອ້ ຮັບປະລິນຍາເນາະ ສາມຄົນນີ້ ສາມໜຸ່ມສາມມຸມນີ້ຮັບປະລິນຍາເນາະ. ບັນຍາກາດພີ່ນ້ອງ ບັນຍາກາດ. ໂອ້ນ ຫຼານຂ້ອຍກໍວິ່ງຫຼິ້ນຢູ່. ມີສອງອ້າຍນ້ອງເພິ່ນຖ່າຍຮູບຄູ່ກັນ ກິບກັບກາດ. ຕາມືກໍຢາກຂຶ້ນ ຢາກນອນແລ້ວ ຢາກຂຶ້ນແລ້ວ ຢາກນອນແລ້ວ. ເອົາ ພີ່ນ້ອງ ນີ້ເດ້ ຄລິບນີ້ກໍພໍແຄ່ນີ້ກ່ອນເດີ ຝາກບັນຍາກາດແຄ່ນີ້ກ່ອນພີ່ນ້ອງ.